དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིག་པ་དང་རྗེས་སུ་ལྡན་པ་བདེ་བར་གཤེགས་པ་འཇིག་རྟེན་མཁྱེན་པ་སྐྱེས་བུ་འདུལ་བའི་ཁ་ལོ་སྒྱུར་བ་བླ་ན་མེད་པ་ལྷ་དང་མི་རྣམས་ཀྱི་སྟོན་པ་སངས་རྒྱས་བཅོམ་ལྡན་འདས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ། མཆོག་ཏུ་སྐྱབས་སུ་མཆིའོ། མཆོག་ལ་ཕྱག་འཚལ། གསུམ་ལ་རྟག་ཏུ་གུས་ཕྱག་འཚལ། ཕྱག་བྱའི་འོས་པ་ཐམས་ཅད་ལ། ཤིན་ཏུ་གུས་ཉིད་བདག་ཉིད་ཀྱིས། བློ་གཏོད་པ་ཡིས་རྣམ་ཀུན་ཏུ། མཆོག་ཏུ་དམ་པས་ཕྱག་འཚལ་ལོ། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། སྐར་མ་རབ་རིབ་མར་མེ་དང་། སྒྱུ་མ་ཟིལ་པ་ཆུ་བུར་དང་། རྨི་ལམ་གློག་དང་སྤྲིན་དང་། འདུ་བྱེད་ཆོས་རྣམས་དེ་ལྟར་བལྟ། སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི། ལགས་སོ། ང་དང་ཧ་ལེ། སེམས་ཅན་ཐམས་ཅད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་པར་གྱུར་ཅིག་ཟེར་ཏེ་ང་དང་སྨོན་ལམ་རྒྱ་ཆེན་ནི་རྒྱབ་པ་མཛད་དེ་ནོག། དེ་ནི་སེམས་ཅན་ཐམས་ཅད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་པར་གྱུར་ཅིག་ཟེར་མཉམ་པོ། དེ་ནི་སེམས་ཅན་ག་ཟུག་ཞིག་དེ་ནི་འཁོར་བ་ན་དབུགས་ཉིད་ཡོད་མཁན་པོ་ཚང་མ། གཅིག་དང་གཅིག་དེ་ནི་ཉེ་རིང་མེད་མཁན། གཅིག་དང་གཅིག་ཆགས་སྡང་མེད་མཁན། དེ་ནི་སེམས་ཅན་ཐམས་ཅད་ལ་དེ་ནི་ང་དང་དེ་ནི་ཉེ་རིང་མེད་པ་དེ་ནི་བཏང་སྙོམས་ཅིག་དེ་ནི་ཡོང་ཞིག་ཟེར་དེ་ནི་ང་དང་སྨོན་ལམ་རྒྱབ་པ་མཛད་དེ་ནོག་ཧ་ལེ། དེ་ནི་སྨོན་ལམ་ཡོད་རྒྱབ་པ་ནང་བཞིན་དེ་ནི་ང་དང་སེམས་ཅན་ཐམས་ཅད་ལ་ཉེ་རིང་ཆགས་སྡང་མེད་མཁན་ནི་དེ་ནི་བཏང་སྙོམས་པོ་ཡོང་ཆ་ཟེར་ཀྱག་ཞུ་མཉམ་པོ། དེ་ནི་ཏན་ཏན་དེ་ནི་སེམས་ཅན་ཐམས་ཅད་ལ་ཉེ་རིང་མ་བརྩི་ཧ་ལེ། དེ་ནི་གཉེན་གྱི་ཕྱོགས་ལ་དེ་ནི་ང་དང་འདོད་ཆགས་མ་སྐྱེ། དགྲ་བོའི་ཕྱོགས་ལ་དེ་ནི་ང་དང་ཞེ་སྡང་མ་སྐྱེ། སེམས་ཅན་ཐམས་ཅད་ལ་དེ་ནི་ང་དང་ཉེ་རིང་ཆགས་སྡང་དང་དེ་ནི་བྲལ་ཆ་ཟེར་བཏང་སྙོམས་ཅིག་དེ་ནི་ཐོབ་པ་ཆ་ཡོད་ཀྱག་ཟེར་ན་དེ་ནི་ཡོད་ཀྱག། དེ་ཡོད་ཅེས་པོ་དེ་ནི་སྟོན་པ་སངས་རྒྱས་བཅོམ་ལྡན་འདས་ཟེར་མཁན་ཅིག་དེ་ནི་ང་དང་འཇིག་རྟེན་ནི་ནང་ལོགས་ལ་དེ་ནི་ཅིག་དགེ་སྦྱོང་གོ་ཏ་མ་ཡང་ན་དེ་ནི་ཤཱཀྱ་ཐུབ་པ་ཟེར་མཁན་ཅིག་དེ་ནི་འཇིག་རྟེན་ལ་བྱོན་འགྲོ་ག་ལེ། དེ་ཙོགས་སེ་དེ་ནི་སངས་རྒྱས་བཅོམ་ལྡན་འདས་དེ་ནི་ང་དང་བོ་ཀེ་རེ་དེ་ནི་ངའི་སེམས་ཅན་ཐམས་ཅད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་ཤེས་ཟེར་དེ་ནི་ང་དང་ཆོས་ཤིག་གསུངས་པ་ཟེར་དེ་ནོག། དོ་གསུངས་པ་ཟེར་ནི་དེ་ནི་ཙོགས་ཀྱི་སྟོན་པ་ཟེར་ཀེ་རེ་དེ་ནི་ང་དང་དང་པོ་དེ་ནི་དེ་ཙོགས་ཀྱི་དེ་ནི་ང་དང་སེམས་ཅན་ཐམས་ཅད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་མཁན་ནི་དེ་ནི་ཆོས་གསུང་མཁན་ནི་དེ་ནི་སྟོན་པ་ཀེ་རེ་ཀ་ཟུག་ཞིག་ནོག་ཞུ་མཉམ་པོ། དོ་ལ་དེ་ནི་ང་དང་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཨི་ཟུག་ཅིག་གསུངས་པ་ཟེར་དེ་ནོག་ཧ་ལེ། གང་ཞིག་གཟིགས་ཤིང་གསུང་བ་ཡི། མཁྱེན་དང་ལྡན་པ་བླ་ན་མེད། རྒྱལ་བས་རྟེན་ཅིང་འབྲེལ་འབྱུང་བ། གཟིགས་ཤིང་འདུད་པ་དེ་ལ་ཟེར་དེ་ནི་མ་དེ་མིག་གསུངས་པ་ཟེར་དེ་ནོག་ཧ་ལེ། དོན་དག་པོ་དེ་ནི་ང་དང་ཅི་ནོག་ཞུ་མཉམ་པོ་ང་དང་ངི་དེ་ནི་སྐྱབས་བཅོལ་ཅེས། དག་ས་དེ་ནི་ང་དང་ངི་སེམས་ཅན་ཐམས་ཅད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་པར་གྱུར་ཅིག་ཟེར་སྨོན་ལམ་རྒྱབ་སེ་དེ་ནི་ང་དང་རྟེན་གྱི་དེ་ནི་སྟོབས་པོ་ཀེ་རེ། གང་ཞིག་གཟིགས་ཤིང་གསུང་བ་ཡི་ཟེར་ནོག་ལེ། ཆོས་ཐམས་ཅད་ཡང་ན་ཆོས་ཐམས་ཅད་ཀྱི་གནས་ལུགས་ཚང་མ་མངོན་སུམ་དུ་གཟིགས་སེ་དེ་ནི་ཆོས་སྟོན་ན་མཛད་ཀྱག་ཟེར་ནོག་ལེ། སེམས་ཅན་ཐམས་ཅད་ཉེ་རིང་ཆགས་དང་བྲལ་བའི་གཉིས་དང་བྲལ་བའི་ཆོས་པོ་ཀ་ཟུག་གསུང་བ་མཛད་ཀྱག་ཟེར་ན་སངས་རྒྱས་ཁོང་རང་གིས་དེ་ནི་གང་ཞིག་གཟིགས་ཤིང་ཟེར་མཉམ་པོ་དེ་ནི་ཆོས་ཀྱི་གནས་ལུགས་ཚང་མ་ཀ་ཟུག་གིན་མཁྱེན་ནས་གསུངས་ཀྱག་མ་གཏོགས་ཚོད་ཚོད་ཅིག་དེ་ནི་གསུངས་སེ་མ་ནོག། ཡང་མི་གཅིག་གིས་དེ་ནི་ཟེར་མཉམ་པོ་ཏོ་ལད་མོ་བཅོས་སེ་གསུངས་སེ་མ་ནོག། ཡང་ན་དེ་ནི་མི་གཅིག་གིས་དེ་སྐོར་ཅིག་ཀི་ཏབ་ཅིག་ན་བྲིས་སེ་ཀྱོག་ཟེར་ཏོ་དེ་ནི་ལད་མོ་བཅོས་སེ་གསུངས་སེ་མ་ནོག། སངས་རྒྱས་སི་དེ་ནི་ཆོས་གསུང་ཅེས་པོ་ཅི་ནོག་ཟེར་ན། གང་ཡོད་པ་དེ་གནས་ལུགས་ཅི་ཞིག་ཡོད་པ་དེ་མ་ནོར་བ་མ་ཆད་པ་མ་འཁྲུལ་བ་དེ་ནི་མངོན་སུམ་གྱིས་མཁྱེན་ནས་དེ་ནི་གསུངས་སེ་ནོག་ཟེར། དེ་ནི་གང་ཞིག་གཟིགས་ཤིང་གསུང་བ་ཡི་གསུང་བ་ཟེར་དེ་ནོག་ལེ། མཁྱེན་དང་བསྟོད་པ་བླ་ན་མེད། ད་གང་ཞིག་གཟིགས་ཅེས་སི་གསུང་ཅེས་པོ་ལ་ཡང་དེ་ནི་ཅི་ཀྱག་ཟེར་ན། དེ་ནི་མཁྱེན་པ་བླ་ན་མ་མཆིས་པ་ནོག་ཟེར་ནོག་ལེ། མཁྱེན་དང་བསྟོད་པ་བླ་ན་མེད། མཁྱེན་པ་དེ་ནི་ང་དང་བླ་ན་མེད་པའི་ཟེར་ནི་ཆོས་ཐམས་ཅད་གཟིགས་ཀྱག། ཆོས་ཐམས་ཅད་གཟིགས་པ་ཟེར་ནི་གཟིགས་པའི་དོན་པོ་གསུང་བ་མཉམ་པོ་བསྟོད་པ་བླ་ན་མེད་པ་གསུངས་སེ་ནོག། དེ་ནི་ཅིའི་བསྟོད་པ་བླ་ན་མེད་པ་ནོག་ཟེར་མཉམ་པོ་རྒྱལ་བས་རྟེན་ཅིང་འབྲེལ་འབྱུང་བ་ཟེར། དེ་ནི་རྒྱལ་བ་སངས་རྒྱས་བཅོམ་ལྡན་འདས་ཡང་ན་དེ་ནི་ང་དང་ཉོན་མོངས་པའི་བདུད་ལས་རྒྱལ་བ། ཡང་ན་དེ་ནི་ང་དང་སྐྱེ་རྒ་ན་འཆི་བའི་བདུད་ལས་རྒྱལ་བ། རྒྱལ་བ། རྒྱལ་བ་ཟེར་མཉམ་པོ་ཡང་ན་ང་དང་ཅི་ནོག་ཟེར་སྡུག་བསྔལ་ལས་རྒྱལ་བ། ཡང་ན་ང་དང་ཅི་ནོག་ཟེར་མཉམ་པོ་དེ་ནི་ཉོན་མོངས་པ་དང་ང་དང་འཁོར་བ་ན་དེ་ནི་འཁོར་ཤེས་སི་རྒྱུ་ཚང་མ་ལས་རྒྱལ་སོང་ཟེར་ནོག་ཟེར་ནོག་ལེ། དེ་ཙོགས་སེ་དེ་ནི་རྒྱལ་བ་ཤཱཀྱ་ཐུབ་པས་དེ་ནི་ཅི་གསུང་བ་ཟེར་ཀྱག་ཟེར་ན། རྒྱལ་བས་རྟེན་ཅིང་འབྲེལ་འབྱུང་བ་ཟེར། དེ་ནི་རྟེན་ཅིང་འབྲེལ་བར་འབྱུང་བ་ཟེར་མཁན་པོ་ཆོས་གསུངས་ཀྱག། དེ་ཙོགས་ལ་དེ་ནི་སྟོན་པ་ཁྱེར་རེ་དེ་ནི་སྟོན་པ་བླ་ན་མེད་པ་ཡིན་ནོག་ཟེར། དེ་ནི་ང་དང་སྐྱབས་བཅོལ་ས་ཟེར་དག་ས་སྨོན་ལམ་རྒྱབ་ཅེས། སེམས་ཅན་ཐམས་ཅད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་ཤིག་ཟེར་སྨོན་ལམ་རྒྱབ་ཅེས་སྟོན་པ་ཁྱེར་རེ། སྟོན་པ་བླ་ན་མེད་པ་ཡིན་ནོག་ཅི་ཟེར་ན། རྟེན་ཅིང་འབྲེལ་བར་འབྱུང་བ་ཟེར་དང་པོ་གསུངས་ཀྱག། གསུངས་པ་ཟེར་ནི་སྟོན་པ་བླ་ན་མེད་པ་ནོག་གསུངས་པ་ཟེར་ཏེ་ནོག་ཨ་ལེ། བླ་ན་མེད་པ་ཟེར་ཉམ་པོ་དེ་ནི་ཁོའི་ལྟག་ག་སྟོན་པ་མ་ནི་མེད་ཀྱག། འཇིག་རྟེན་ནི་ནང་ལོགས་ཀ་དེ་ནི་སྟོན་པ་མུ་སྟེགས་སྟོན་པ་ཙོགས་དེ་ནི་ཨ་ལེ་མུ་སྟེགས་སྟོན་པ་དྲུག་ཟེར་ང་དང་རྩི་བྱས་ཏེ་ནོག། དེ་ན་ཙོགས་འཇིག་རྟེན་ན་ཆོས་ལུགས་མ་མང་པོ་ཡོད་ཀྱག། དེ་ཆོས་ལུགས་ཚང་མའི་ས་སྟོན་པ་བླ་ན་མེད་པ་བོ་སུ་ནོག་ཟེར་ན། དེ་ནི་རྒྱལ་བ་ཤཱཀྱ་ཐུབ་པ་ཟེར་མོ་ཡིན་ནོག། ཁྱེད་ན་སྟོན་པ་བླ་ན་མེད་དང་པོ་ཁྱེར་ཏེ་དེ་ནི་རྟེན་ཅིང་འབྲེལ་བར་འབྱུང་བ་གསུངས་པ་ཟེར་ནས་དེ་ནི་ང་དང་སྟོན་པ་བླ་ན་མེད་པ་གསུངས་ཟེར་ནོག་ཟེར་ནོག། ཡང་སྐྱོར་དེ་ནི་ང་དང་ཅི་ནོག་ཞུ་ཉམ་པོ།